มาเรียนนั่นแม่ก็เอี้ยมเนาะเอาผิดไปเปียวเปียงล้วนโกซาเปียวบ่เนาะมิสเอาโกญาติมาก็อสไปเนาะดีหาบ่เนาะดีโลกเอาตึกเปียวสิทธิ์ม่วนซาวだแม่นอกไปจ้ะรอมิสเปลี่ยนเวจีเย็นๆเนี่ยโกบาวานาปาลาวานาปาลาเนี่ยซะเปียวมันเล่มาหลุดแต่ปวยมาซะเปียวชวนเกยดาวะไอ้มาเวเปียงล้วนมิสอาสุก็ยะเกยดาวะရှင်ဟုတ်ဖြေကွာวานาပါလဲဆိုညီမငငယ်တော့လို့တေးရောက်ဆောင်နေပါဝါနာပါတယ်ဗောเนาะဒါပေမဲ့ အဲ့အခွင့်လည်းမကြုံနိုင်ကိုအင်အားပေါအင်ပတ်ဝန်းကျင်လို့မိသားစုကကျတော့ဒီထဲကမဟုတ်တော့ခါကျညီမအဲ့လိုအလံဝေးနေခဲ့တာဗောနော်အကူမတငယ်ချင်းတေးရောက်ရဲ့အကူညီနဲ့ဒီထဲကိုစာကျွမ်းခဲ့တာပါဟုတ်အဲ့တော့ကတော့မစ်စဲမှာဆိုရွှေရင်စီကိုအားကြပါတယ်သူ့ကိုပဲစီးပတ်ထားတာပါဟုတ်သူ့ရဲ့ strong ဖြစ်တဲ့စိတ်ကိုလည်းအားကြတယ်အဲ့လိုမျိုးသူပေါ့သူပဲအမြဲပေါ့သူလောက်တာအမမရှိဘူးပေါ့ဒါပေမဲ့အမြဲမှန်နေပေါ့အဲ့လိုစိတ်ကိုအားကြပြီးသူကဝော်အဲ့လိုချွေးရင်းစီဆိုရင်တော့အရင်ကြိုက်ပါတယ်အိုက်ဒေါ်လေးမှာဟုတ်ပြင်ဆင်တာတော့မှအကုန်လုံးကိုပေါ့နော်လိုအပ်တဲ့အဖက်ဖက်ကနေအကုန်လုံးတော့ညီမအစွမ်းကုန်ပြင်ဆင်ထားပါတယ်ကဝော်ရောအဲ့စကေးတွေရောအကုန်ပြင်ဆင်ထားပါတယ်မှာကိုကိ
ในเนี่ยเสียงบ่เนาะไลฟ์ทาบาเนาะประมาณรู้อยู่ว่าเป็นเสียงเฮาประมาณเสียเสียบาเสียเฮาอีมันจะแปลนเอาอกูญาติฝ่ายเนี่ยไปอยู่อกางซงจูซาตัวมาบ่เนาะฝ่ายเนี่ยไปมาสุยาติภิเษเมียติภิเษญาติอกางซงจูซาตัวมาบ่ดีป่วยนี่เปลี่ยนเลยญาติชี้เสียแม่อนุปัญญาแลนนี่โอ่ช่องแลนมาบ่เนาะเฮาอย่างกูล่ะปูว่าတော့ဟုတ်အဲ့လိုမျိုးอนุปัญญาရှင်တော့ရန်ကုန်လာမယ်ပေါ့ဒါပေမဲ့အမြဲရောရန်ကုန်မှာမနေနိုင်ဘူး
ဖန်ပြီးတော့အားပေးကြပါလို့ပြောချင်ပါတယ်ရှင်ဟုတ်ကျေးဇူးပါပဲရှင်ဟုတ်